ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ، ܒܗܘܝܐ ܝܠܗ ܚܕܒܫܒܐ ܐܚܪܝܐ ܕܫܘܠܡܐ ܕܥܐܕܐ ܕܕܢܚܐ ܕܡܪܢ، ܓܘ ܕܐܗܐ ܒܝܬܐ ܕܡܪܝܐ، ܒܫܡܐ ܕܒܬܘܠܬܐ ܩܕܝܫܬܐ ܡܪܬܝ ܡܪܝܡ ܛܘܒܢܝܬܐ ܓܘ ܡܕܝܢܬܐ ܕܠܢܕܢ. ܩܕ ܡܪܝܐ ܐܠܗܐ ܫܟܘܪܐ ܝܘܚ ܠܫܡܗ ܩܡ ܚܝܠܢܢ ܘܩܡ ܝܗܒܠܢ ܡܬܡܨܝܢܘܬܐ ܕܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܕܓܡܥܚ ܚܕܪ̈ܘܢܐ ܕܡܕܒܚܐ ܩܕܝܫܐ ܘܡܣܩܚ ܫܟܪܬܐ ܠܫܡܗ ܩܕܝܫܐ ܒܘܬ ܕܐܗܐ ܕܒܚܐ ܡܥܓܒܢܐ ܘܥܠܝܐ ܕܝܗܒܠܗ ܩܐ ܕܝܢ، ܕܝܠܗ ܪܙܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܩܕ ܒܚܕܝܐ ܝܘܢ ܐܕܝܘܡ ܒܬܦܩܐ ܝܘܢ ܒܟܠܘܟܘܢ، ܦܪܝܫܐܝܬ ܒܐܚܘܢܢ ܘܒܪܘܢܢ ܘܐܚܘܢܢ ܒܪܘܚܐ ܩܫܝܫܐ ܢܕܝܪ، ܩܕ ܐܬܝܐ ܝܠܗ ܠܐܟܐ ܩܐ ܕܐܗܐ ܐܬܪܐ ܕEngland. ܨܠܘܝܐ ܝܘܢ ܒܘܬ ܕܝܗ ܒܙܒܘܢܘܬܝ ܕܡܪܝܐ ܗܘܐ ܗܝܪܢܐ ܘܡܥܕܪܢܐ، ܩܕ ܡܟܡܠ ܠܐܗܐ ܘܠܝܬܐ ܩܕܝܫܬܐ، ܩܕ ܡܟܪܙ ܫܡܐ ܕܡܪܢ ܝܫܘܥ ܡܫܝܚܐ، ܘܡܟܡܠ ܘܠܝܬܐ ܐܝܟ ܚܕ ܟܗܢܐ ܩܐ ܐܚܘܢܘ̈ܬܢ ܘܚܬܘ̈ܬܢ، ܐܝܢܝ ܕܐܢܐ ܠܐ ܒܥܝܢ ܡܦܠܚܢ ܫܡܐ ܟܠܕܝܐ، ܣܒܒ ܐܚܢܢ ܟܠܢ ܝܘܚ ܚܕܐ ܒܝܬܘܬܐ. ܪܒܐ ܒܫܝܢܐ ܐܬܝܐ ܝܘܬ ܪܒܝ ܩܫܐ، ܐܝܬܠܝ ܣܒܪܐ ܒܡܪܝܐ ܩܕ ܒܬ ܗܘܬ ܡܢܬܝܢܐ ܒܟܠ ܥܒܕܝܬ̈ܘܟ ܘܚܠܡܬܘܟ ܕܥܒܕܬ ܠܗܘܢ ܠܐܟܐ. ܗܪ ܒܕܗܝ ܥܕܢܐ ܙܐ، ܡܢ ܩܕܡ ܫܪܢ ܒܟܪܘܙܘܬܝ ܡܕܥܝܢܘܟܘܢ ܩܕ ܐܢ ܡܪܝܐ ܒܣܡܐ ܠܗ ܡܢ ܒܬܪ ܦܪܩܚ ܡܢ ܩܘܪܒܢܐ ܒܬ ܐܙܠܚ ܠܐܘܢܐ، ܐܢܐ ܒܗܘܢ ܬܡܐ. ܐܝܬܠܝ ܡܢܕܝܢ̈ܐ ܐܢܢܩܝ̈ܐ ܩܕ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ ܩܕ ܗܘܝܬܘܢ ܬܡܐ، ܚܝܠܐ ܕܐܠܗܐ ܩܕ ܫܡܥܝܬܘܢ ܠܗܘܢ ܡܢܝ. ܐܕܝܘܡ ܡܫܚܕܬܐ ܝܢ ܡܟܪܙܬܐ ܝܠܗ ܡܢ ܟܪܘܙܘܬܐ ܕܡܪܩܘܣ. ܘܐܢ ܓܫܩܚ ܓܘ ܫܢܬܐ ܛܟܣܝܬܐ ܕܥܕܬܐ ܕܡܕܢܚܐ، ܒܬ ܚܙܚ ܪܒܐ ܒܨܝܪܘܬܐ ܐܝܬܢ ܕܡܦܠܚܬܐ ܕܐܘܢܓܠܝܘܢ ܕܡܪܩܘܣ. ممكن ܓܘ ܟܠܗ ܫܢܬܐ ܬܪܝ ܗܠ ܬܠܬܐ ܓܗ̈ܐ ܐܚܟܝ ܐܘܢܓܠܝܘܢ ܝܢ ܡܫܚܕܬܗ ܦܝܫܬܐ ܝܠܗ ܡܘܬܒܬܐ ܩܕ ܦܝܫܐ ܩܪܝܬܐ ܓܘ ܪ̈ܙܐ ܩܕܝܫ̈ܐ. ܐܝܢܐ ܐܝܟܡܝܘܬܐ ܙܘܕܢܬܐ ܝܠܗ ܡܢ ܡܬܝ ܘܡܢ ܠܘܩܐ ܘܡܢ ܝܘܚܢܢ. ܘܐܕܝܘܡ ܦܣܘܩܐ ܝܢ إصحاح ܩܕܡܝܐ ܕܟܬܒܐ ܕܒܟܬܒܐ ܝܠܗ ܩܐ ܕܝܢ ܐܘܢܓܠܝܘܢ ܡܪܩܘܣ، ܒܬ ܚܙܝܬܘܢ ܫܪܘܝܐ ܝܠܗ ܒܚܒܪܐ ܕܪܫܐ ܕܐܘܢܓܠܝܘܢ. ܒܘܬ ܕܐܗܐ ܡܢ ܩܕܡ ܗܡܙܡܢ ܒܣ ܕܐܕܝܘܡ موعظة ܕܝܝ ܝܢ ܟܪܘܙܘܬܐ ܕܝܝ، ܒܥܐ ܠܝ ܩܕܡܝܬܐ ܩܕ ܡܕܥܝܢܘܟܘܢ ܡܢܝ ܝܠܗ ܡܪܩܘܣ. ممكن ܪܒܐ ܡܢܢ ܕܝܘܚ ܝܬܝܒܐ ܠܐܟܐ ܠܐ ܝܕܥܚ ܡܪܩܘܣ ܡܢܝ ܝܠܗ. ܫܡܝܥܚ ܒܣ ܕܡܬܝ، ܫܡܝܥܚ ܒܣ ܕܠܘܩܐ، ܐܝܢܐ ܡܪܩܘܣ ܠܐ ܝܕܥܚ ܡܐܝܟܐ ܝܠܗ. ܒܘܬ ܕܐܗܐ ܒܟܪܝܘܬܐ ܒܥܝܢ ܡܕܥܝܢ ܩܕ ܡܪܩܘܣ ܝܠܗ ܐܘܢܓܠܣܛܐ، مبشر، evangelist، ܘܠܐ ܝܠܗ ܡܢ 12 ܬܠܡܝ̈ܕܐ ܝܢ disciples، ܐܠܐ ܝܠܗ ܐܝܟ ܡܠܦܢܘܬܐ ܒܐܡܪܐ ܝܢܐ ܩܕ ܝܠܗ ܡܢ 70 ܬܠܡܝ̈ܕܐ ܐܚܪ̈ܢܐ ܐܝܢܝ ܕܡܫܝܚܐ ܓܘܒܝܐ ܠܗ. ܘܐܗܐ ܐܢܝ ܡܢܘܟܘܢ ܕܝܢܐ ܒܠܕ ܒܟܬܒܐ ܩܕܝܫܐ، ܐܢ ܕܝܢܐ ܩܪܝܐ ܠܘܩܐ chapter 10، ܒܬ ܚܙܝܬܘܢ ܬܡܐ ܡܫܝܚܐ ܓܒܘܝܐ ܝܠܗ 70 ܓܢܬ̈ܐ. ܚܕ ܡܢܝܗܝ ܝܠܗ ܡܪܩܘܣ، ܘܠܘܩܐ ܙܐ ܝܗܘܐ ܓܘܝܗܝ. ܐܝܟ ܡܠܦܢܘܬܐ ܡܣܦܝܢܘܬܐ ܕܥܕܬܐ ܕܡܕܢܚܐ، ܟܠܗ ܟܬܝܒܐ ܝܢܐ ܐܘܢܓܠܝܘܢ. ܐܝܢܐ ܓܘܒܝ ܠܗܘܢ ܬܪܝ ܡܢ 12 ܘܬܪܝ ܡܢ 70 ܓܢܬ̈ܐ. ܡܬܝ ܘܝܘܚܢܢ ܡܢ 12 disciples ܝܢ apostles، ܘܡܪܩܘܣ ܘܠܘܩܐ ܝܢܐ ܡܢ 70. ܪܒܐ ܡܢ ܡܠܦܢ̈ܐ scholars ܕܡܩܪܝ ܝܢ ܡܠܦܝ ܬܐܘܠܘܓܝܐ ܝܢ لاهوت ܝܢ theology، ܒܐܡܪܐ ܝܢܐ ܩܕ ܡܪܩܘܣ ܝܠܗ ܗܘ ܩܕܡܝܐ ܕܟܬܒ ܠܗ إنجيل ܕܝܗ، ܐܘܢܓܠܝܘܢ ܕܝܗ، gospel ܕܝܗ. ܡܪܩܘܣ، ܡܘ ܝܠܗ ܡܥܢܝܐ ܕܝܗ؟ ܗܠܒܬ ܝܠܗ ܡܢ ܫܡܐ ܝܢ ܚܒܪܐ ܠܬܝܢܝܐ، Latin ܝܠܗ، ܡܪܬܟܘܣ، ܫܡܐ ܝܥܢܝ ܡܥܢܝܐ ܝܠܗ ܐܠܗܐ ܕܦܠܫܐ، God of war. ܟܐ ܦܐܫ ܩܪܝܐ ܠܐ ܐܚܟܝ ܡܪܩܘܣ ܐܠܐ ܐܘܦ ܝܘܚܢܢ. ܐܝܢܐ ܠܐ ܝܘܚܢܢ evangelist، ܩܕ ܠܐ ܚܒܛܝܬܘܢ ܠܗܘܢ ܒܚܕܕܐ. ܐܠܐ ܟܐ ܦܐܫ ܩܪܝܐ ܐܘܦ ܝܘܚܢܢ. ܐܢ ܩܪܝܬܘܢ ܦܪܟܣܝܣ ܝܢ ܣܘܥܪ̈ܢܐ ܕܫܠܝܚ̈ܐ ܝܢ أعمال الرسل، Acts، ܩܦܠܐܘܢ 12 ܘܓܪܓܐ ܕ25 ܗܕܟܐ ܒܐܡܪܐ ܝܠܗ: ܐܝܢܐ ܒܪܢܒܐ ܘܫܐܘܠ ܕܥܪܗܘܢ ܡܢ ܐܘܪܫܠܡ، ܡܢ ܒܬܪ ܬܘܡܡ ܠܗܘܢ ܠܚܠܡܬܝܗܝ، ܠܘܒܠ ܠܗܘܢ ܥܡܝܗܝ ܠܝܘܚܢܢ، ܗܘ ܕܦܝܫܠܗ ܩܪܝܐ ܡܪܩܘܣ. ܐܘܐ ܝܠܗ reference ܩܕܡܝܐ، ܝܘܚܢܢ، ܗܘ ܕܦܝܫܠܗ ܩܪܝܐ ܡܪܩܘܣ. ܡܢܕܪܫ ܓܘ ܦܪܟܣܝܣ 12 ܘܓܪܓܐ 12 ܒܐܡܪܐ ܝܠܗ، ܟܕ ܫܡܥܘܢ ܟܐܦܐ ܪܥܫܠܗ ܡܢ ܒܬܪ ܡܠܐܟܐ ܩܡ ܦܠܛ ܠܗ ܡܢ ܕܘܣܟ، ܐܬܐ ܠܗ ܠܒܝܬܐ ܕܡܪܝܡ، ܝܡܐ ܕܝܘܚܢܢ، ܗܘ ܕܦܝܫܠܗ ܩܪܝܐ ܡܪܩܘܣ. ܫܡܐ ܕܝܡܗ ܝܗܘܐ ܐܘܦ ܗܘ ܡܪܝܡ. ܡܢܕܪܫ ܐܢ ܩܪܝܬܘܢ ܓܘ Acts 15:36 ܗܠ 41، ܗܕܟܐ ܒܐܡܪܐ ܝܠܗ: ܘܒܬܪ ܚܕܟܡܐ ܝܘܡܢ̈ܐ ܐܡܝܪܗ ܦܘܠܘܣ ܩܐ ܒܪܢܒܐ، ܦܘܠܘܣ Saint Paul، ܝܥܢܝ ܕܥܪܚ ܘܬܦܩܚ ܐܚܘܢܘ̈ܬܢ ܒܟܠ ܡܕܝܢܬܐ ܕܡܘܟܪܙ ܠܢ ܓܘܗ ܗܡܙܡܢ ܕܡܪܝܐ، ܘܚܙܚ ܕܐܟܝ ܝܢܐ. ܗܝܓܗ ܒܪܢܒܐ ܩܡ ܒܣܡܐ ܠܗ ܕܠܒܠ ܠܝܘܚܢܢ، ܗܘ ܕܦܝܫܠܗ ܩܪܝܐ ܡܪܩܘܣ. ܡܢܕܪܫ reference ܕܬܠܬܐ. ܐܝܢܐ ܦܘܠܘܣ ܠܐ ܩܡ ܒܣܡܐ ܠܗ ܕܠܒܠ ܗܘܐ ܠܗ ܥܡܗ. ܘܒܝܕܥܝܐ ܝܘܚ ܬܡܐ ܗܘܐ ܠܗ ܚܕ ܕܘܪܫܐ ܒܝܠ ܦܘܠܘܣ ܘܒܝܠ ܒܪܢܒܐ، Saint Barnabas. ܝܥܢܝ ܩܕ ܚܕܟܡܐ ܓܗ̈ܐ ܒܬ ܐܡܪܝ ܕܐܟܝ ܒܬ ܢܦܠܝ ܟܗܢ̈ܐ ܠܚܕܕܐ، ܕܐܟܝ ܒܬ ܢܦܠܝ ܐܦܣܩܘܦ̈ܐ ܠܚܕܕܐ. ܐܝܢܐ ܐܘܦ ܐܢ ܝܗܘܐ ܬܪܘܝܗܝ ܦܘܠܘܣ ܘܒܪܢܒܐ ܬܪܘܝܗܝ ܩܘܒܠܐ ܪܘܚܐ ܕܩܘܕܫܐ، ܐܝܢܐ ܗܘܐ ܠܗ argument ܒܝܠܝܗܝ، ܕܘܪܫܐ ܗܘܐ ܠܗ. ܦܘܠܘܣ ܠܐ ܒܥܐ ܠܗ ܕܠܒܠ ܠܗ ܩܐ ܡܪܩܘܣ، ܝܥܢܝ ܝܘܚܢܢ، ܣܒܒ ܡܢ ܩܕܡ ܥܕܢܐ ܫܒܝܩܐ ܝܗܘܐ. So ܦܘܠܘܣ ܡܘܬܒܐ ܗܘܐ ܓܘ ܠܒܗ ܐܝܐ ܩܕ ܠܐ ܫܩܠܢ ܠܗ ܡܢܝ. ܐܝܢܐ ܒܬ ܐܬܢ ܒܬ ܡܕܥܢ ܠܘܟܘܢ ܚܪܬܐ ܦܘܚܠܘ ܠܗ. ܡܪܩܘܣ، ܝܥܢܝ ܝܘܚܢܢ، ܝܠܗ ܒܪܘܢܐ ܕܡܡܘܢܐ ܕܒܪܢܒܐ، Saint Barnabas. ܘܚܕܟܡܐ ܟܐ ܐܡܪܝ ܝܠܗ ܒܪܘܢܐ ܕܚܬܗ. ܓܘ ܩܘܠܣܝ̈ܐ، ܩܦܠܐܘܢ 4 ܓܪܓܐ ܕ10 ܒܐܡܪܐ ܝܠܗ: ܘܒܝܗܒܐ ܝܠܗ ܫܠܡܐ ܐܠܘܟܘܢ ܐܪܣܛܪܟܘܣ ܐܣܝܪܐ ܥܡܝ، ܘܡܪܩܘܣ ܒܪܘܢܐ ܕܡܡܘܢܐ ܕܒܪܢܒܐ. ܗܘ ܕܦܝܫ ܠܘܟܘܢ ܦܩܝܕܐ ܒܘܬ ܕܝܗ، ܐܢ ܐܬܐ ܠܟܣܠܘܟܘܢ ܩܒܠܝܬܘܢ ܠܗ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ sympathy، ܝܢ ܡܢܕܪܫ ܦܚܠܬܐ ܕܦܘܠܘܣ، ܣܒܒ ܦܘܚܠܗ ܗܘܐ، ܩܐ ܒܘܬ ܕܐܗܐ ܫܕܘܪܗ ܝܠܗ ܩܕ ܐܙܠ ܠܕܘܟܢ̈ܐ ܘܡܟܪܙ ܓܘܝܗܝ. ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܛܝܡܬܐܘܣ ܘܗܡܙܘܡܐ ܝܠܗ ܒܘܬ ܡܪܩܘܣ، ܗܡܙܘܡܐ ܝܠܗ ܒܘܬ ܡܪܩܘܣ ܐܝܟ ܚܕ ܡܥܕܪܢܐ ܡܗܘܡܢܐ، ܚܕ trusted assistant. ܩܐ ܛܝܡܬܐܘܣ ܦܘܠܘܣ ܒܐܡܪܐ ܝܠܗ، ܠܘܩܐ ܐܚܟܝ ܝܠܗ ܥܡܝ، ܣܒܒ ܠܘܩܐ ܝܗܘܐ physician، ܘܦܘܠܘܣ ܝܗܘܐ ܕܒܝܩܐ ܓܘ ܪܗܘܡܐ، ܓܘ ܪܗܘܡ ܕܐܕܝܘܡ، ܓܘ ܕܘܣܟ، ܟܠܗ ܚܝܫܐ ܝܗܘܐ ܡܟܪܘܙܐ ܫܒܝܩܐ ܗܘܐ، ܐܚܟܝ ܝܗܘܐ ܠܘܩܐ ܡܢܗ. ܒܐܡܪܐ ܝܠܗ ܠܡܪܩܘܣ ܫܩܘܠ ܘܡܝܬܝ ܠܗ ܥܡܘܟ، ܣܒܒ ܡܪܐ ܦܝܕܐ ܝܠܗ ܩܬܝ ܩܐ ܚܠܡܬ. ܠܐܟܐ ܒܚܙܝܐ ܝܘܚ ܕܐܟܝ ܦܘܠܘܣ ܦܘܚܠܗ ܝܠܗ ܘܡܕܘܪܗ ܝܠܗ ܩܕ ܥܒܕ ܚܠܡܬ. ܡܘܕܝ ܐܪܬܘܕܘܟܣܝ̈ܐ ܟܐ ܗܡܙܡܝ ܒܘܬ ܡܪܩܘܣ، ܡܢܝ ܟܐ ܐܡܪܝ، ܘܚܕܟܡܐ ܓܗ̈ܐ ܐܘܦ ܥܕܬܐ ܕܝܢ. ܡܠܦܢܘܬܐ ܐܪܬܘܕܘܟܣܝܬܐ ܒܐܡܪܐ ܝܠܗ ܩܕ ܡܪܩܘܣ ܒܪܝܐ ܝܠܗ ܓܘ ܐܘܪܫܠܡ، ܫܡܐ ܕܝܡܗ ܐܝܟ ܕܐܡܝܪܝ ܝܗܘܐ ܡܪܝܡ. ܐܝܟ ܡܣܦܝܢܘܬܐ ܒܐܡܪܐ، ܒܠܝܠܐ ܕܡܪܢ ܦܝܫܐ ܝܗܘܐ ܡܣܘܦܝܐ، ܡܪܩܘܣ ܒܐܙܠܐ ܝܗܘܐ ܒܬܪ ܒܬܪ ܕܡܪܢ. ܘܚܕ ܓܘܢܩܐ ܒܐܡܪܐ ܒܐܬܝܐ ܝܗܘܐ ܒܬܪܗ، ܕܪܝܐ ܝܗܘܐ ܟܬܢ ܥܠ ܦܓܪܗ ܫܘܠܚܝܐ. ܘܓܘܢܩ̈ܐ ܕܒܩ ܠܗܘܢ ܐܠܗ، ܐܝܢܐ ܗܘ ܫܒܝܩ ܠܗ ܟܬܢ ܘܥܪܩ ܠܗ ܡܢܝܗܝ ܫܘܠܚܝܐ. ܡܠܦܢܘܬܐ ܒܐܡܪܐ ܝܠܗ ܡܪܩܘܣ ܒܟܬܒܐ ܝܠܗ ܒܘܬ ܓܢܗ، ܗܘ ܝܗܘܐ ܗܘ ܓܘܢܩܐ ܕܥܪܩ ܠܗ ܘܩܡ ܫܒܩ ܠܗ ܩܐ ܡܪܢ. ܡܢ ܒܬܪ ܣܘܠܩܐ ܕܡܪܢ ܠܫܡܝܐ، ܒܝܬܐ ܕܝܡܗ ܡܪܝܡ ܗܘܐ ܠܗ ܚܕ ܩܢܛܪܘܢ، ܚܕ center ܕܓܡܥܝܬܐ ܕܟܪ̈ܣܛܝܢܐ ܘܡܢܝܚܬܐ ܕܫܠܝܚ̈ܐ. ܒܬ ܚܙܝܬܘܢ ܠܗ ܓܘ Acts 12. ܚܕܟܡܐ ܡܠܦܢܘܬܐ ܡܢܕܪܫ ܐܪܬܘܕܘܟܣܝܬܐ ܒܐܡܪܐ ܝܠܗ ܩܕ ܡܪܩܘܣ ܝܠܗ ܒܪܘܢܐ ܕܫܡܥܘܢ ܟܐܦܐ. ܝܕܥܝܬܘܢ ܫܡܥܘܢ ܝܠܗ ܪܫܐ ܕܫܠܝܚ̈ܐ، ܘܥܕܬܐ ܒܢܝܬܐ ܦܝܫܠܗ ܒܢܝܬܐ ܥܠܘܗ ܓܒܝܪܐ ܝܗܘܐ. ܫܡܐ ܕܒܟܬܗ ܝܗܘܐ ܡܪܝܡ. ܚܕܟܡܐ ܒܐܡܪܐ ܝܢܐ ܩܕ ܐܗܐ ܝܠܗ ܒܪܘܢܐ ܕܫܡܥܘܢ ܟܐܦܐ، ܝܥܢܝ ܡܪܩܘܣ. ܘܐܢ ܚܙܝܬܘܢ ܫܡܥܘܢ ܟܐܦܐ ܐܝܡܢ ܕܝܗܘܐ ܓܘ ܒܒܠ، Babylon، ܐܝܟܐ ܕܡܢ ܬܡܐ ܫܡܥܘܢ ܒܟܬܒܐ ܝܠܗ ܩܐ ܟܪ̈ܣܛܝܢܐ ܕܝܗܘܐ ܓܘ ܐܣܝܐ ܙܥܘܪܬܐ، آسيا صغرى ܝܢ Asia Minor، ܒܐܡܪܐ ܝܠܗ ܒܝܗܒܐ ܝܠܗ ܫܠܡܐ ܐܠܘܟܘܢ ܥܕܬܐ ܓܘܒܝܬܐ ܓܘ ܒܒܠ، ܓܘ ܒܓܕܕ. ܘܡܪܩܘܣ ܒܪܘܢܝ. ܒܬ ܩܪܝܬܘܢ ܠܗ ܓܘ 1 ܦܛܪܘܣ 5:13. ܐܝܡܢ ܕܦܘܠܘܣ ܦܝܫܐ ܝܗܘܐ ܡܘܝܐ chained ܥܒܝܕܐ ܩܐ ܪܗܘܡܐ، ܡܪܩܘܣ ܝܗܘܐ ܥܡܗ، ܘܡܢ ܬܡܐ ܟܬܒ ܠܗ ܠܐܘܢܓܠܝܘܢ ܕܝܗ، ممكن ܒܫܢܬܐ ܕ62 ܗܠ 63 ܠܡܪܢ، ܝܥܢܝ ܡܢ ܒܬܪ ܣܘܠܩܐ ܕܡܪܢ. ܡܢ ܒܬܪ ܗܕܟ ܡܪܩܘܣ ܒܪܚܫܐ ܝܠܗ ܠܐܠܟܣܢܕܪܝܐ ܕܐܕܝܘܡ، ܩܕ ܒܝܕܥܝܐ ܝܬܘܢ ܟܠܗ أقباط، ܥܕܬܐ ܩܘܦܛܝܬܐ، Coptic Church، ܟܐ ܗܡܢܝ ܩܕ ܗܘ ܝܠܗ ܡܫܪܝܢܐ، ܝܥܢܝ ܪܫܐ ܕܥܕܬܐ، ܘܗܠܒܬ ܕܘܟܪܢܐ ܕܐܗܐ ܩܕܝܫܐ ܗܠܒܬ ܦܝܫܐ ܝܠܗ ܩܛܝܠܐ ܗܪ ܓܘ مصر، ܘܕܘܟܪܢܐ ܕܝܗ ܟܐ ܥܒܕܝ ܠܗ ܢܝܣܢ 25 ܒܝܗ ܟܠ ܫܢܬܐ. ܚܕ ܡܢܕܝ ܐܗܐ ܝܗܘܐ ܒܘܬ ܡܪܩܘܣ ܩܕ ܐܢ ܒܥܐ ܠܘܟܘܢ ܚܕܐ ܒܠܕܘܬܐ ܒܘܬ ܕܝܗ. So ܐܕܝܘܡ ܡܪܩܘܣ ܡܘ ܝܠܗ ܫܪܘܝܐ ܩܐ ܕܝܢ؟ ܒܐܡܪܐ ܝܠܗ ܪܫܐ ܕܐܘܢܓܠܝܘܢ. ܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ ܐܪܒܥܢܬܐ، ܐܢ ܚܙܝܬܘܢ ܗܝܟ ܚܕ ܡܢܝܗܝ ܠܐ ܝܠܗ ܡܘܦܠܚܐ ܚܒܪܐ ܕܐܘܢܓܠܝܘܢ، gospel، إنجيل. ܗܝܟ ܚܕ ܡܢܝܗܝ ܠܐ ܝܠܗ ܡܘܦܠܚܐ. ܠܐ ܡܬܝ ܘܠܐ ܠܘܩܐ ܘܠܐ ܝܘܚܢܢ. ܐܚܟܝ ܒܢܘܫܗ ܝܠܗ ܡܘܦܠܚܐ ܡܪܩܘܣ ܚܒܪܐ ܕܐܘܢܓܠܝܘܢ. ܗܠܒܬ ܐܘܢܓܠܝܘܢ ܝܠܗ ܠܫܢܐ ܝܘܢܝܐ، ܠܐ ܝܠܗ ܠܫܢܐ ܕܝܢ. ܝܥܢܝ the good news. So ܡܘܕܝ ܝܠܗ ܫܪܘܝܐ ܡܪܩܘܣ ܩܐ ܕܝܢ؟ ܒܐܡܪܐ ܝܠܗ ܪܫܐ ܕܐܘܢܓܠܝܘܢ ܕܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܐܪܒܥܐ ܚܡܫܐ ܚܒܪ̈ܐ ܝܢܐ، ܐܝܢܐ ܪܒܐ ܐܢܢܩܝ̈ܐ. ܪܫܐ ܕܐܘܢܓܠܝܘܢ، ܫܪܝܬܐ ܕܡܫܚܕܬܐ ܕܡܪܢ، ܫܪܝܬܐ ܕ good news، ܫܪܝܬܐ ܕإنجيل، ܕܡܢܝ؟ ܠܐ ܒܣ ܕأنبياء ܗܡܙܘܡܐ ܝܠܗ. ܣܒܒ ܐܢ ܚܙܝܬܘܢ ܟܠܗ ܢܒܝ̈ܐ، ܫܩܠܚ ܠܗ ܡܢ ܐܕܡ ܒܒܢ ܩܕܡܝܐ، ܘܡܘܫܐ، ܘܐܫܥܝܐ، ܘܗܠ ܡܠܐܟܝ، ܗܘ ܐܚܪܝܐ ܕܟܬܒ ܠܗ، ܗܡܫܐ ܒܬ ܚܙܝܬܘܢ ܒܐܡܪܐ ܗܘܐ ܠܗ ܚܒܪܐ ܕܡܪܝܐ ܥܠܝ ܒܐܡܪܐ. ܝܥܢܝ ܪܘܚܐ ܕܩܘܕܫܐ ܗܡܙܡ ܗܘܐ ܒܦܘܡܐ ܕܐܢܝ prophets، ܕܐܢܝ أنبياء، ܝܐܡܪ ܗܘܐ ܩܐ ܕܝܗܝ ܡܘܪܘܢ، ܢܒܝܡܘܢ، ܟܬܘܒܘܢ. ܐܝܢܐ ܐܕܝܘܡ ܡܪܩܘܣ ܒܥܐ ܐܡܪ ܩܐ ܕܝܢ، ܐܗܐ good news، ܐܗܐ gospel، ܐܗܐ إنجيل، ܠܐ ܝܠܗ ܒܣ ܕܚܕ prophet، ܠܐ ܝܠܗ ܒܣ ܕܩܕ ܐܕܝܘܡ ܒܬ ܐܬܐ ܒܬ ܐܡܪ ܡܪܝܐ ܗܘܡܙܡ ܠܗ ܗܕܟܐ، ܐܠܐ ܡܕܘܥܐ ܝܠܗ ܒܣ ܕܝܫܘܥ، Jesus، ܩܕ ܝܠܗ Christ، ܕܝܠܗ ܡܫܝܚܐ. ܘܡܢܝ ܐܗܐ ܝܫܘܥ؟ ܡܢܝ ܝܠܗ؟ ܝܠܗ ܒܪܘܢܐ ܕܐܠܗܐ. ܒܪܘܢܐ ܕܐܠܗܐ. ܐܚܢܢ ܟܠܢ ܝܘܚ ܒܢܘܢ̈ܐ ܕܐܠܗܐ، ܐܝܢܐ بالتبني، ܒ adoption. ܐܝܢܐ ܗܘ ܝܠܗ ܒܪܘܢܐ ܕܐܠܗܐ، ܣܒܒ ܒܪܘܚܐ ܕܩܘܕܫܐ ܐܢܫܢܐܝܬ ܗܘܐ ܠܗ، ܘܝܠܗ ܒܪܘܢܐ ܕܐܠܗܐ ܣܒܒ ܒجوهر ܕܝܗ، ܒܐܘܣܝܐ ܕܝܗ، ܒ essence ܕܝܗ، ܝܠܗ equal ܡܢ ܒܒܐ، ܝܠܗ ܒܪܐ ܡܢ ܒܒܐ ܘܡܢ ܪܘܚܐ ܕܩܘܕܫܐ. ܗܘ ܝܠܗ creator of the world، ܩܐ ܒܘܬ ܕܐܗܐ ܝܠܗ ܐܠܗܐ ܘܝܠܗ ܒܪܘܢܐ ܕܐܠܗܐ، ܣܒܒ ܟܠ ܡܢܕܝ ܝܠܗ ܥܡܐ ܥܡ ܕܒܒܗ ܘܝܠܗ equal، ܒܪܐ ܒܫܘܝܘܬܐ ܥܡ ܒܒܗ. ܐܘܢܓܠܝܘܢ، ܡܫܚܕܬܐ ܕܐܕܝܘܡ ܒܥܝܢ ܝܗܒܢܗ ܩܐ ܕܝܘܟܘܢ، ܡܪܩܘܣ ܒܐܡܪܐ ܝܠܗ، ܝܠܗ ܒܣ ܕܐܗܐ ܦܪܨܘܦܐ. ܐܗܐ ܡܫܚܕܬܐ ܚܕܬܐ ܕܦܘܪܩܢܐ وخلاص. ܠܐ ܡܢܫܝܬܘܢ ܡܘܚܒ̈ܝ، ܒܬ ܚܙܚ ܐܝܡܢ ܒܥܐ ܫܪܐ ܡܫܚܕ ܒܣ ܕܐܗܐ إنجيل، ܒܚܙܝܐ ܝܘܚ ܥܒܕܐ ܝܠܗ quotation، اقتباس، ܡܢ ܬܪܝ أنبياء، ܚܕ ܡܢܝܗܝ ܕܝܠܗ ܐܫܥܝܐ، ܩܦܠܐܘܢ 40 ܘܓܪܓܐ 3، ܘܗܘ ܐܚܪܢܐ ܡܢ ܡܠܐܟܝ ܕܝܠܗ ܗܘ ܢܒܝܐ ܐܚܪܝܐ ܕܗܘܡܙܡ ܠܗ ܓܘ Old Testament ܒܣ ܕܡܫܝܚܐ، ܒܣ ܕܝܘܚܢܢ ܡܥܡܕܢܐ ܡܚܠܝܬܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܗܐ ܐܢܐ ܡܫܕܘܪܐ ܝܘܢ ܐܝܙܓܕܐ ܕܝܝ، messenger ܕܝܝ ܫܕܘܪܐ ܝܘܢ، ܕܗܕܪ ܐܘܪܚܐ. So ܒܚܙܝܐ ܝܘܚ ܩܕ ܡܪܩܘܣ ܥܒܕܐ ܝܠܗ quote ܡܢ ܬܪܝ ܕܐܢܝ prophets، ܩܕ ܡܕܥ ܩܐ ܕܝܢ ܩܕ ܟܠ ܡܢܕܝ ܕܦܝܫܐ ܝܗܘܐ ܗܘܡܙܡܐ ܓܘ ܟܠ ܢܒܝܘܬܐ، ܝܠܗ ܦܝܫܐ ܬܘܡܡܐ ܐܕܝܘܡ ܒܒܪܘܢܐ ܕܐܠܗܐ ܕܝܠܗ ܝܫܘܥ ܡܫܝܚܐ. ܘܐܢ ܓܫܩܝܬܘܢ، ممكن ܐܢܝ ܡܢܘܟܘܢ ܕܝܢܐ ܒܠܕ، ܒܕ ܝܕܥܝܬܘܢ ܩܕ ܐܝܟ ܕܐܡܝܪܝ ܡܠܐܟܝ، Malachi، ܝܗܘܐ ܗܘ ܢܒܝܐ ܐܚܪܝܐ، ܘܗܠ ܐܬܐ ܠܗ ܝܘܚܢܢ ܡܥܡܕܢܐ، ܝܕܥܝܬܘܢ ܟܡܐ ܐܝܬ ܗܘܐ gap، ܟܡܐ ܫܢ̈ܐ ܝܗܘܐ ܠܐܟܐ. ܚܕܟܡܐ ܡܢܘܟܘܢ ܒܬ ܐܡܪܝ، ܐܢܐ ܦܘܪܩ ܠܝ ܢܒܝܘܬܐ ܕܡܠܐܟܝ، ܡܚܕܪܢ ܚܕ ܪܫܐ ܒܐܬܝܐ ܠܡܬܝ. ܚܫܒܐ ܝܬܘܢ ܓܘ ܚܕ sequential order، ܚܕ ܒܬܪ ܕܗܝ ܐܚܪܬܐ ܝܠܗ، ܐܝܢܐ ܠܐ. ܡܢ ܡܠܐܟܝ ܗܠ ܝܘܚܢܢ ܕܝܠܗ ܢܒܘܝܐ ܒܣ ܕܝܘܚܢܢ ܡܥܡܕܢܐ ܩܕ ܐܬܐ ܒܬ ܡܟܪܙ ܒܣ ܕܡܫܝܚܐ، ܝܠܗ almost 300، 400 ܫܢ̈ܐ gap. So ܐܗܐ ܩܪܝ ܠܗ silent period. ܟܠ ܢܒܝܘܬܐ ܗܘܡܙܡ ܠܗ ܘܚܬܡ ܠܗ. ܩܛܥ ܠܗ. 300 ܫܢ̈ܐ، 400 ܫܢ̈ܐ ܠܝܬ ܗܘܐ ܚܕ ܡܢܕܝ. ܡܢ ܢܓܣܬܢ ܒܚܙܝܐ ܝܘܚ ܝܘܚܢܢ ܡܥܡܕܢܐ ܒܐܬܝܐ، ܩܠܐ ܕܩܪܐ ܓܘ ܒܪܝܐ، ܗܕܪܘܢ ܐܘܪܚܐ ܕܡܪܝܐ، ܥܒܘܕܘܢ ܓܕܘܬܗ ܕܘܙ. ܗܘ ܡܢܕܝ ܕܗܘܡܙܡ ܠܗܘܢ 400 ܫܢ̈ܐ ܡܢ ܩܕܡ ܐܕܝܐ، ܫܘܪܐ ܠܗ ܐܠܗܐ ܒܪܘܚܐ ܕܩܘܕܫܐ ܗܡܙܘܡܐ ܓܘ ܦܘܡܐ ܕܝܘܚܢܢ ܡܥܡܕܢܐ، ܬܘܡܡ ܠܗ ܐܝ ܢܒܝܘܬܐ. So ܟܠ ܐܢܐ أنبياء، ܟܠ ܐܢܐ prophecies ܕܗܘܐ ܠܗܘܢ، ܝܗܘܐ ܒܣ ܕܐܗܐ ܝܫܘܥ، ܕܝܠܗ ܡܫܝܚܐ، Messiah، ܕܝܗܘܐ ܝܗܘܕܝ̈ܐ ܒܣܦܪܐ ܐܠܗ، ܐܕܝܘܡ ܐܬܐ ܠܗ ܘܥܡܕ ܠܗ ܡܢ ܝܘܚܢܢ ܡܥܡܕܢܐ، ܘܝܗܒܠ ܠܗ ܩܐ ܕܝܢ ܚܝ̈ܐ ܘܦܘܪܩܢܐ. يا رب، ܚܕ ܐܢܫܐ ܒܬ ܐܡܪ، ܡܘܕܝ ܝܠܗ؟ ܡܘܕܝ ܝܥܢܝ good news؟ ܝܥܢܝ ܡܘ ܩܐ ܕܝܢ؟ ܡܘܕܝ ܝܢܐ ܐܢܐ good news؟ ܡܘܕܝ ܝܠܗ ܐܘܢܓܠܝܘܢ؟ ܡܘܕܝ ܝܠܗ إنجيل ܩܐ ܕܝܢ؟ ܘإنجيل ܝܢ بشارة ܝܢ ܡܫܚܕܬܐ، ܒܬ ܚܙܚ ܠܗ ܩܕ ܦܘܠܘܣ ܫܠܝܚܐ ܩܐ ܕܝܢ describe ܥܒܕܘ ܝܠܗ. ܡܘܕܝ ܝܢܐ good news ܩܐ ܕܝܢ؟ ܒܬ ܚܙܝܬܘܢ ܓܘ ܩܦܠܐܘܢ 15، 1 ܩܘܪ̈ܢܬܝܐ 15، ܘܫܪܘܝܐ ܡܢ ܓܪܓܐ 8، ܡܢ ܓܪܓܐ ܩܕܡܝܐ، ܡܕܘܥܐ ܝܘܢ ܩܐ ܕܝܘܟܘܢ ܐܚܘܢܘ̈ܬܝ، ܐܘܢܓܠܝܘܢ، ܦܘܠܘܣ ܫܠܝܚܐ ܒܟܬܒܐ ܝܠܗ، ܕܡܘܫܚܕ ܠܝ ܐܠܘܟܘܢ، ܩܘܒܠ ܠܘܟܘܢ، ܟܠܝ ܠܘܟܘܢ ܒܝܗ، ܘܒܝܗ ܒܚܝܐ ܝܬܘܢ. ܐܢ ܕܒܩܝܬܘܢ ܗܡܙܡܢ ܕܡܘܫܚܕ ܠܝ ܐܠܘܟܘܢ، ܐܢ ܠܐ ܝܠܗ ܗܒܣ ܗܘܡܢܘܟܘܢ، ܣܒܒ ܣܘܦܝ ܠܝ ܐܠܘܟܘܢ ܡܢ ܩܕܡܝܬܐ، ܗܘ ܕܐܘܦ ܐܢܐ ܩܘܒܠ ܠܝ، ܕܡܫܝܚܐ ܡܝܬ ܠܗ ܒܘܬ ܚܛܝܬܢ ܕܐܟܝ ܕܝܠܗ ܟܬܝܒܐ، ܘܦܝܫ ܠܗ ܩܒܝܪܐ، ܘܦܝܫ ܠܗ ܡܘܩܡܐ ܒܝܘܡܐ ܕܬܠܬܐ ܐܝܟ ܕܝܠܗ ܟܬܝܒܐ. ܐܗܐ ܝܠܗ ܐܘܢܓܠܝܘܢ. ܐܢܐ ܝܢܐ good news. ܡܘܕܝ ܝܢܐ good news؟ ܩܕ ܐܠܗܐ ܒܚܘܒܗ ܛܒܐ ܘܒܣܝܡܐ ܫܕܘܪܐ ܝܠܗ ܚܕ ܦܫܟܫ ܪܒܐ ܛܝܡܢܬܐ ܩܐ ܕܝܢ، ܩܕ ܒܝܗܒܐ ܝܠܗ ܒܪܘܢܗ ܩܐ ܕܝܢ خلاص، فداء، ܦܘܪܩܢܐ، salvation. ܐܗܐ ܝܢܐ good news ܩܐ ܕܝܢ. ܩܕ ܡܫܝܚܐ ܕܡܘܫܚܕ ܠܝ ܩܐ ܕܝܘܟܘܢ، ܦܘܠܘܣ ܒܥܐ ܐܡܪ، ܩܕ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ. ܟܠܗ ܐܗܐ good news ܕܐܠܗܐ ܒܥܐ ܝܗܒܠ ܠܗ، ܩܕ ܐܠܗܐ ܒܥܐ ܐܡܪ ܩܐ ܕܝܢ ܚܛܝܬܘܟܘܢ ܗܕܟ ܙܝܕ ܠܗ، ܟܠ ܢܒܝ̈ܐ ܫܘܕܪܐ ܠܝ ܠܐ ܡܨܝ ܠܗܘܢ ܕܥܒܕܝ ܗܘܘ ܩܐ ܟܪܐ ܩܐ ܕܝܘܟܘܢ. ܗܐ ܐܢܐ ܗܕܝܐ ܫܕܘܪܐ ܝܘܢ ܩܐ ܕܝܘܟܘܢ ܒܪܘܢܝ، ܝܟܢܐ، ܕܠܐ ܚܛܝܬܐ، ܕܠܐ ܓܢܗܐ، ܐܝܟ ܚܕ ܦܐܪܐ. ܩܐ ܒܘܬ ܕܐܗܐ ܡܫܝܚܐ ܝܠܗ ܪܫܐ ܕܢܒܝ̈ܐ، ܗܪ ܒܕܗܝ ܥܕܢܐ ܙܐ ܝܠܗ ܪܫܐ ܕܟܗܢ̈ܐ. ܣܒܒ ܗܘ ܐܬܐ ܠܗ ܕܡܩܪܒ ܩܘܪܒܢܐ، ܠܐ ܩܕ ܡܩܪܒ ܥܪ̈ܒܐ ܘܕܒܚ̈ܐ ܘܡܢܕܝܢ̈ܐ ܐܚܪ̈ܢܐ، ܐܠܐ ܐܬܐ ܠܗ ܕܝܗܒܠ ܦܓܪܗ ܥܠ ܩܝܣܐ ܕܙܩܝܦܐ، خلاص وفداء، ܒܕܡܗ ܙܟܝܐ، ܩܕ ܐܚܢܢ ܦܝܫܐ ܝܘܚ ܦܘܪܩܐ ܒܕܡܗ ܙܟܝܐ، ܚܛܝܬܢ ܦܝܫܐ ܝܢܐ ܡܦܘܚܠܐ ܡܚܘܠܠܐ. ܠܐ ܒܕܒܚ̈ܐ، ܠܐ، ܡܘܚܒ̈ܝ، ܒܕܒܚ̈ܐ، ܐܠܐ ܒخلاص، فداء ܕܡܫܝܚܐ ܩܡ ܝܗܒܠ ܠܗ ܩܐ ܕܝܢ. ܘܠܐ ܐܚܟܝ ܐܗܐ، ܩܕ ܐܠܗܐ ܒܚܘܒܗ، هكذا أحب الله العالم، ܗܕܟܐ ܐܠܗܐ ܡܘܚܒ ܠܗ ܩܐ ܥܠܡܐ ܟܠܗ، ܠܐ ܐܡܝܪܗ ܩܐ ܝܗܘܕܝ̈ܐ، ܩܐ ܥܠܡܐ ܟܠܗ، ܩܕ ܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܡܐܬ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܒܥܝܬܘܢ ܦܘܪܩܢܐ، ܒܥܝܬܘܢ خلاص، ܒܥܝܬܘܢ ܗܡܢܝܬܘܢ ܒܝܫܘܥ ܡܫܝܚܐ، ܕܝܠܗ ܒܪܘܢܐ ܕܐܠܗܐ، ܕܗܘܡܙܡ ܠܗ ܩܕܡܝܬܐ ܒܝܗ ܒܒܢ ܐܕܡ، ܗܠ ܡܠܐܟܝ، ܗܠ ܕܗܘ ܢܒܝܐ ܐܚܪܝܐ، ܐܗܐ ܝܠܗ. ܝܫܘܥ ܡܫܝܚܐ ܡܢ ܩܕܡ 2018 ܫܢ̈ܐ ܕܡܝܬ ܠܗ ܩܐ ܕܝܢ ܥܠ ܩܝܣܐ ܕܙܩܝܦܐ، ܗܘ ܝܠܗ فداء ܕܝܢ. ܗܘ ܝܠܗ خلاص ܕܝܢ. ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܘgood news ܐܢܐ ܝܢܐ، ܩܕ ܠܐ ܦܝܫ ܠܗ ܫܒܝܩܐ ܓܘ ܠܒܐ ܕܐܪܥܐ. ܣܒܒ ܕܘܝܕ ܡܠܟܐ ܡܘܟܪܙ ܠܗ 2000 ܫܢ̈ܐ ܡܢ ܩܕܡ ܐܬܝܬܐ، ܠܐ ܫܒܩܬ ܠܚܣܝܘܟ ܩܕ ܚܙܐ ܚܪܒܐ. ܠܐ ܫܒܩܬ. ܩܐ ܒܘܬ ܕܐܗܐ ܬܘܡܡ ܠܗܘܢ ܬܠܬܐ ܝܘܡܢ̈ܐ، ܐܝܟ ܝܘܢܢ ܢܒܝܐ ܗܘܐ ܠܗ ܬܠܬܐ ܝܘܡܢ̈ܐ ܓܘ ܠܒܐ ܕܢܘܢܐ، ܘܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ. ܩܐ ܒܘܬ ܕܐܗܐ ܐܚܢܢ good news ܕܝܢ ܝܢܐ، ܦܝܫܐ ܝܘܚ ܦܘܪܩܐ ܒܕܡܐ ܕܡܫܝܚܐ، ܠܐ ܐܚܟܝ ܚܛܝܬܢ ܦܝܫܐ ܝܢܐ ܦܘܚܠܐ، ܐܠܐ ܦܝܫܐ ܝܠܗ ܩܘܠܬܐ ܩܐ ܕܝܢ ܒܬ ܨܠܚ ܓܘ ܐܪܥܐ، ܓܪܓ ܡܝܬܚ ܣܒܒ ܐܝܟ ܡܫܝܚܐ ܡܝܬ ܠܗ، ܩܕ transform ܥܒܕ ܠܗ ܦܓܪܐ ܕܝܢ، ܝܗܒܠ ܠܢ ܚܕ ܦܓܪܐ ܪܘܚܢܝܐ، ܐܝܢܐ ܓܠܝܒܘܬܢ ܐܗܐ ܝܠܗ، ܩܕ ܡܫܝܚܐ ܐܡܝܪܗ ܒܦܘܡܗ ܩܕܝܫܐ ܩܕ ܐܢܐ ܓܠܝܒܐ ܝܘܢ ܠܥܠܡܐ. ܓܠܝܒܐ ܝܘܢ ܠܥܠܡܐ ܘܓܠܝܒܐ ܝܘܢ ܠܚܛܝܬܐ ܘܓܠܝܒܐ ܝܘܢ ܠܡܘܬܐ. ܩܐ ܒܘܬ ܕܐܗܐ ܟܠ ܡܢܝ ܕܗܡܢ ܒܡܫܝܚܐ، ܐܘܦ ܗܘ ܓܠܝܒܐ ܝܠܗ ܠܥܠܡܐ. ܟܠ ܡܢܝ ܕܗܡܢ ܒܡܫܝܚܐ ܠܐ ܙܕܥ ܡܢ ܡܘܬܐ. ܟܠ ܡܢܝ ܕܗܡܢ ܒܡܫܝܚܐ ܠܐ ܐܡܪ ܒܪܬܝ، ܒܪܘܢܝ، ܐܚܘܢܝ، ܚܬܝ، ܒܟܬܝ، ܫܪܟܐ ܕܡܢܕܝܢ̈ܐ، ܡܝܬ ܠܗܘܢ، ܐܢܐ ܡܘ ܒܬ ܐܬܢ ܥܒܕܢ، ܘܐܬܐ ܓܘ depression، ܘܗܘܐ عاجز ܘܬܚܡܘܢܐ. ܠܐ ܡܘܚܒ̈ܝ، ܐܢ ܝܘܚ مؤمنين ܒܡܫܝܚܐ، ܐܚܢܢ ܣܘܦܝܐ ܠܢ ܒܐܝܕܐ ܕܝܫܘܥ ܡܫܝܚܐ. ܘܐܢ ܝܢܐ ܒܐܝܕܐ ܕܝܫܘܥ ܡܫܝܚܐ، ܠܐ ܙܕܥܝܬܘܢ ܥܠܝܗܝ. ܣܒܒ ܗܝܟ ܚܕ ܡܢܝܗܝ ܠܐ ܬܠܩ، ܐܝܟ ܕܐܡܝܪܗ ܒܒܐ، ܐܢܝ ܕܣܘܦܝܐ ܠܘܟ ܒܐܝܕܝ، ܗܝܟ ܚܕ ܡܢܝܗܝ ܠܐ ܬܠܩ ܠܗ ܐܠܐ ܒܪܘܢܐ ܕܐܒܕܢܐ. ܩܐ ܒܘܬ ܕܐܗܐ ܐܢ ܝܢܐ ܒܐܝܕܐ ܕܝܫܘܥ ܡܫܝܚܐ، ܩܡܘ ܙܕܥܝܬܘܢ ܥܠܝܗܝ؟ ܒܚܫܒܐ ܕܒܒܐ، ܝܡܐ، ܐܚܘܢܐ، ܚܬܐ، ܒܟܬܐ، ܓܘܪܐ، ܐܚܬܘܢ ܒܘܫ ܬܓܒܪܝܬܘܢ ܠܗܘܢ ܝܠܘܟܘܢ، ܒܢܘܢܘܟܘܢ، ܡܢ ܫܦܩܬ ܕܪܘܚܐ ܕܩܘܕܫܐ، ܝܢ ܡܫܝܚܐ ܒܬ ܚܡܝ ܠܗܘܢ؟ ܠܐ ܡܘܚܒ̈ܝ. ܩܐ ܒܘܬ ܕܐܗܐ ܐܚܢܢ ܒܐܘܢܓܠܝܘܢ ܦܝܫܐ ܝܘܚ ܟܝܕܐ ܠܚܕܐ ܡܫܬܘܬܐ ܪܘܚܢܝܬܐ، ܦܝܫܐ ܝܘܚ ܟܝܕܐ ܠܚܕܐ ܡܠܟܘܬܐ ܐܒܕܝܢܝܬܐ، ܦܝܫܐ ܝܘܚ ܟܝܕܐ ܠܚܕ ܚܠܘܠܐ ܪܘܚܢܝܐ، ܠܐ ܠܕܐܗܐ ܥܠܡܐ. ܒܬ ܚܙܝܬܘܢ ܓܘ ܕܐܗܐ ܥܠܡܐ ܡܘܚܒ̈ܝ، ܟܠ ܡܢܕܝܢ̈ܐ ܕܓܘܗ ܒܬ ܚܙܝܬܘܢ، ܡܢ marketing ܕܝܗ، ܡܢ business ܕܝܗ، ܡܢ ܙܘܙܐ ܕܝܗ، ܡܢ ܕܘܠܬܐ ܕܝܗ، ܡܢ ܫܘܚܠܦܐ، ܡܢ technology، ܡܢ ܦܠܫܐ، ܡܢ ܩܛܠܐ. ܐܚܢܢ ܗܝ ܡܠܟܘܬܐ ܩܕ ܡܫܝܚܐ ܕܝܠܗ ܐܠܗܐ ܘܡܠܟܐ ܕܝܗ، ܠܐ ܝܠܗ ܒܟܝܕܢ ܚܕ ܡܠܟܘܬܐ ܕܩܪܒܐ ܘܦܠܫܐ ܘܕܘܪܫܐ ܘܫܪܟܐ، ܐܠܐ ܡܠܟܘܬܐ ܕܪܘܚܐ ܕܩܘܕܫܐ ܩܕ ܪܫܗ ܒܬ ܗܘܐ ܡܫܝܚܐ. ܐܗܐ ܝܠܗ ܗܝ ܡܠܟܘܬܐ ܕܐܠܗܐ ܒܟܝܕܢ ܝܠܗ ܩܐ ܕܝܗ ܩܕ ܠܐ ܒܘܕܐ ܩܡ ܦܪܡܝܐ ܠܗ، ܘܠܐ ܡܘܫܠܡܢܘܬܐ ܩܡ ܦܪܡܝܐ ܠܗ، ܩܐ ܒܘܬ ܗܕܟܐ ܠܐ ܝܢܐ ܡܨܝܐ ܕܩܒܠܝ ܠܗ. ܠܐ ܝܢܐ ܡܨܝܐ ܩܕ ܩܒܠܝ ܩܕ ܐܕܝܘܡ ܩܪܝ ܩܐ ܡܫܝܚܐ ܒܪܘܢܐ ܕܐܠܗܐ. ܐܝܟ ܒܚܙܝܐ ܝܬܘܢ ܚܕܟܡܐ ܓܗ̈ܐ ܓܘ ܡܫܠܡܢܘܬܐ، ܩܐ ܕܝܗܝ ܝܠܗ ܪܒܐ ܪܒܐ ܟܬܘܢ، ܓܢܘܟܘܢ ܟܠܘܟܘܢ ܒܝܕܥܝܐ ܝܬܘܢ، ܪܒܐ ܙܚܡܬ ܝܠܗ. كفر الذين قالوا المسيح هو ابن الله. ܩܐ ܕܝܗܝ سورة المائدة ܒܬ ܩܪܝ. ܚܕ ܡܢܕܝ ܪܒܐ ܓܘܢܚܐ ܝܠܗ ܩܕ ܐܡܪܝܬܘܢ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ. ܐܝܢܐ ܐܚܢܢ ܒܝܕܥܝܐ ܝܘܚ ܡܢܝ ܝܠܗ ܐܗܐ ܒܪܘܢܐ ܕܐܠܗܐ. ܝܠܗ ܐܠܗܐ، ܐܝܢܐ ܚܘܒܐ ܝܠܗ ܩܐ ܕܝܢ ܒܣܝܡܐ، ܩܕ ܩܡ ܟܝܕ ܠܢ ܥܠ ܩܝܣܐ ܕܙܩܝܦܐ ܒܡܘܬܗ ܙܟܝܐ، ܩܕ ܐܡܪ ܩܐ ܒܒܐ، ܝܐ ܒܒܐ، ܐܢܐ ܒܟܠܝܐ ܝܘܢ ܒܝܠܝ ܘܒܝܠܘܟ ܘܒܝܠ ܕܐܗܐ ܥܠܡܐ. ܫܩܠܘܢ ܚܛܝܬܐ ܕܥܠܡܐ ܝܐ ܒܒܐ ܕܟܪܝܒܐ ܡܢܝܗܝ، ܐܢܐ ܒܛܥܢܐ ܝܘܢ ܥܠ ܦܓܪܐ ܕܝܝ ܘܒܡܚܝܐ ܝܘܢ ܥܠ ܩܝܣܐ ܕܙܩܝܦܐ ܩܕ ܝܐ ܒܒܐ، ܐܢܝ ܦܝܫܝ ܦܘܚܠܐ ܒܕܡܝ ܙܟܝܐ. ܐܗܐ ܝܠܗ ܕܒܚܐ ܓܘܪܐ. ܐܗܐ ܝܠܗ ܗܘ ܕܒܚܐ ܕܠܐ ܟܠ ܢܒܝ̈ܐ ܡܨܝ ܠܗܘܢ ܕܝܗܒܝ ܠܗ، ܘܠܐ ܚܕ ܡܢܢ، ܠܐ ܐܢܐ ܘܠܐ ܐܚܬܘܢ ܡܨܝܬܘܢ ܕܝܗܒܝܬܘܢ ܠܗ. ܠܐ ܓܘܪܐ ܕܡܨܐ ܕܝܗܒ ܠܗ ܩܐ ܒܟܬܗ، ܘܠܐ ܒܟܬܐ ܡܨܝܐ ܝܗܒܐ ܠܗ ܩܐ ܓܘܪܐ، ܘܠܐ ܒܒܐ ܩܐ ܒܪܘܢܗ ܘܫܪܟܐ. ܐܝܢܐ ܚܘܒܐ ܕܐܠܗܐ ܐܗܐ ܝܠܗ ܡܘܚܒ̈ܝ. ܩܐ ܒܘܬ ܕܐܗܐ ܐܚܬܘܢ ܟܪ̈ܣܛܝܢܐ ܟܠܢ، ܟܡܐ ܝܠܗ ܓܘܪܘܬܐ ܩܐ ܕܝܢ ܩܕ ܒܩܪܝܐ ܝܘܚ ܓܢܢ ܟܪ̈ܣܛܝܢܐ. ܟܡܐ ܝܘܚ ܚܕܝܐ ܒܕܐܗܐ ܐܘܢܓܠܝܘܢ ܦܝܫܠܗ ܝܗܒܐ ܩܐ ܕܝܢ. ܟܡܐ ܝܠܗ ܓܢܒܪܘܬܐ ܩܐ ܕܝܢ ܩܕ ܐܚܢܢ ܒܫܡܐ ܕܝܫܘܥ ܡܫܝܚܐ ܦܝܫܐ ܝܘܚ ܥܡܝܕܐ، ܐܝܟ ܕܡܫܝܚܐ ܥܡܕ ܠܗ. ܐܘܦ ܐܚܢܢ ܒܫܡܗ ܦܝܫܐ ܝܘܚ ܥܡܝܕܐ. ܟܡܐ ܝܠܗ ܓܘܪܘܬܐ ܩܐ ܕܝܢ ܩܕ ܡܫܝܚܐ ܩܡ ܩܪܝ ܠܢ ܚܕܐ ܡܠܟܘܬܐ ܐܒܕܝܢܝܬܐ. ܘܐܢ ܓܫܩܝܬܘܢ ܡܘܚܒ̈ܝ، ܐܚܟܝ ܡܪܩܘܣ، ܐܝܡܢ ܫܪܘܝܐ ܝܠܗ ܒܐܡܪܐ ܪܫܐ ܕܐܘܢܓܠܝܘܢ، ܗܡܙܘܡܐ ܝܠܗ ܒܣ ܕܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ، ܘܓܘ ܚܬܡܬܐ ܕܐܘܢܓܠܝܘܢ ܕܝܗ ܡܘܕܝ ܝܠܗ ܡܪܩܘܣ، ܐܗܐ ܝܠܗ ܦܪܝܫܐ، unique ܐܚܟܝ. ܒܐܡܪܐ ܐܝܡܢ ܐܝܓܗ ܕܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܒܪܘܟܐ ܝܗܘܐ ܩܐ ܬܠܡܝ̈ܕܗ، ܒܐܡܪܐ ܦܝܫܠܗ ܡܘܣܩܐ ܠܫܡܝܐ، ܗܘ ܒܪܘܟܐ. ܐܗܐ ܝܠܗ ܗܝ ܐܘܪܚܐ ܩܕ ܐܗܐ ܪܫܐ ܕܐܘܢܓܠܝܘܢ ܕܝܠܗ ܝܫܘܥ ܡܫܝܚܐ، ܩܕ continue ܥܒܕ ܠܗ ܓܘ ministry ܕܝܗ ܩܐ ܬܠܬ ܫܢ̈ܐ، ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܗܕܝܐ ܒܐܬܝܐ ܝܠܗ ܩܕ ܠܒܠ ܠܢ ܥܡ ܥܡܗ ܘܡܣܩ ܠܢ ܠܕܗܝ ܡܠܟܘܬܐ ܐܒܕܝܢܝܬܐ. ܐܝܟܐ ܕܐܢܐ ܝܘܢ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܕܐܗܐ ܠܐ ܙܕܥܝܬܘܢ، ܠܐ ܬܚܡܢܝܬܘܢ، ܠܐ ܒܘܬ ܡܘܬܢܘܟܘܢ ܘܠܐ ܒܘܬ ܡܪܥܘܟܘܢ. ܗܝܟ ܥܕܢܐ ܠܐ ܬܚܡܢܝܬܘܢ. ܣܒܒ ܐܢܝ ܦܝܫܐ ܝܢܐ ܫܘܢܝܐ ܡܢ ܕܐܗܐ ܥܠܡܐ ܕܥܝܩܘܝܬ̈ܐ. ܚܕܟܡܐ ܟܐ ܐܡܪܝ ܡܢ ܕܐܢܝ ܚܝ̈ܐ ܫܢܘܝܐ ܝܢܐ ܠܡܘܬܐ. ܠܐ ܡܘܚܒ̈ܝ، بالعكس ܝܠܗ. ܐܚܢܢ ܡܢ ܡܘܬܐ ܫܢܘܝܐ ܝܘܚ ܠܚܝ̈ܐ. ܣܒܒ ܐܚܢܢ ܗܪ ܡܝܘܬܐ ܝܘܚ. ܐܝܢܐ ܡܢ ܕܐܗܐ ܡܘܬܐ ܒܬ ܫܢܚ ܠܚܝ̈ܐ، ܠܟܣ ܡܫܝܚܐ ܝܫܘܥ ܡܪܢ، ܕܝܠܗ ܪܫܐ ܕܐܘܢܓܠܝܘܢ، ܕܝܠܗ ܚܝܢ، ܝܠܗ خلاص ܕܝܢ، ܝܠܗ فداء ܕܝܢ، ܕܗܘ ܡܝܬ ܠܗ ܒܘܬ ܚܛܪ ܕܝܢ. So ܟܠܝܬܘܢ ܩܘܝܐ ܘܒܗܝܡܢܘܬܐ ܩܘܝܬܐ ܟܠܝܬܘܢ، ܗܝܟ ܥܕܢܐ ܠܐ ܫܝܫܝܬܘܢ. ܓܘ ܕܐܗܐ ܥܠܡܐ ܐܕܝܘܡ ܒܬ ܚܙܝܬܘܢ، ܒܫܡܐ ܝܘܢ ܐܡܪܢ، ܒܪܢܫܐ ܡܛܝ ܠܗ ܚܕ ܕܪܓܐ، ܚܕ stage، ܠܥܘܡܪܐ ܒܪܚܫܐ ܝܠܗ ܒܣܩܕܐ ܝܠܗ. ܐܢ ܚܕ ܣܥܬ ܗܘܐ ܠܗ ܪܙܐ ܒܣܩܕܐ ܝܠܗ. ܐܢ ܟܪܘܙܐ ܡܘܟܪܙ ܠܗ 15 دقيقة، 20 دقيقة ܒܣܩܕܐ ܝܢܐ ܐܢܫ̈ܐ. ܠܐ ܝܕܥܢ ܥܠܡܐ ܒܘ ܡܘ ܒܥܝ ܚܡܠ. ܠܐ ܝܘܚ ܒܝܕܥܝܐ ܩܡܘܕܝ ܐܕܝܘܡ ܐܢܐ ܝܬܝܒܐ ܝܘܢ ܓܘ ܥܕܬܐ ܕܐܠܗܐ، ܓܘ ܗܡܙܡܢ ܕܐܠܗܐ، ܐܝܢܐ ܗܪ ܕܗܝ ܥܕܢܐ ܚܝܠܝ ܠܐ ܝܢܐ ܠܐܟܐ. ܬܚܡܢܬܝ ܝܠܗ ܩܡ ܬܪܥܐ، ܐܝܡܢ ܦܪܩ ܐܦܣܩܘܦܐ، ܐܝܡܢ ܒܬ ܐܙܠܚ ܩܪܒܚ ܩܘܪܒܢܐ، ܐܝܡܢ ܒܬ ܐܙܠܚ ܬܡܐ، ܐܝܡܢ ܒܬ ܐܙܠܚ ܗܕܟܐ. ܝܥܢܝ ܒܫܒܩܐ ܝܘܚ ܚܕܟܡܐ ܓܗ̈ܐ ܐܘܦ ܬܚܡܢܝܬ̈ܐ ܕܥܠܡܐ ܡܬܚ ܠܗܘܢ ܓܘ ܬܚܡܢܝܬ̈ܢ ܐܚܢܢ ܓܘ ܒܝܬܐ ܕܐܠܗܐ. ܗܡܫܐ ܥܝܢܢ ܝܠܗ ܠܣܥܬܢ، ܐܢ ܝܘܚ ܓܘ ܥܡܕܐ، ܐܢ ܝܘܚ ܓܘ ܒܘܪܟܐ، ܐܢ ܝܘܚ ܚܙܚ ܩܐ ܛܘܦܣܐ، ܩܕܡܬܐ ܗܠܐ ܒܘܪܟܐ، ܠܐ ܒܥܝܢ ܥܒܪܢ ܓܘ ܕܐܗܐ موضوع، ܩܕܡܬܐ ܒܘܪܟܐ 3 ܣܥܬ̈ܐ ܒܗܘܝܬܘܢ ܗܘܐ ܟܠܝܐ. ܐܕܝܘܡ ܩܫܐ ܐܢ ܝܠܗ 40 دقيقة ܒܘܪܟܐ ܥܒܕܐ ܕܝܬܘܢ ܒܣܩܕܐ. ܚܕܟܡܐ ܡܢܘܟܘܢ ܒܬ ܗܘܝ ܝܬܝܒܐ ܒܥܝ ܚܙܝ DVD ܕܒܘܪܟܐ، ܝܢ ܚܠܘܠܐ ܕܝܗ. ܡܢܕܝ ܩܕܡܝܐ ܒܐܡܪܝ ܐܝܬ ܩܫܐ ܘܫܡܫܐ ܠܐ ܒܠܐ. ܠܐ ܒܥܝ ܚܙܝ ܠܗ. ܣܒܒ ܡܘܕܝ ܣܩܕܝ ܡܢ ܕܐܢܝ ܡܢܕܝܢ̈ܐ. ܐܚܟܝ ܒܥܝ ܡܛܝ ܠܚܓܐ. ܝܕܥܝܬܘܢ، ܓܘ ܕܐܗܐ ܒܬ ܪܓܫܬ ܟܡܐ ܐܢܐ ܝܘܢ ܡܫܝܚܝܘܬܐ، ܟܡܐ ܝܘܢ ܛܒܘܩܐ، ܟܡܐ ܝܘܢ ܡܟܡܘܠܐ ܡܫܝܚܝܘܬܝ. ܣܒܒ ܐܚܟܝ ܒܥܝܢ ܚܙܢ ܡܢܝ ܝܠܗ ܒܪܩܕܐ، ܡܢܝ ܝܗܘܐ ܐܬܝܐ، ܚܙܝ ܐܘܐ ܕܐܟܝ ܙܡܝܪܗ، ܚܙܝ ܐܘܐ. ܐܢܝ ܝܢܐ ܡܢܕܝܢ̈ܐ ܕܥܠܡܐ ܬܚܡܘܢܐ ܒܝܗ، ܡܘܚܒ̈ܝ. ܠܐ، ܠܐ. ܓܘ ܚܠܛܐ ܝܘܚ، ܡܘܚܒ̈ܝ، ܓܘ ܚܠܛܐ ܝܘܚ. ܬܝܡܘܢ ܓܘ ܩܒܘܬܐ ܕܐܠܗܐ. ܬܝܡܘܢ ܥܒܘܪܘܢ ܓܘ ark ܕܢܘܚ. ܬܝܡܘܢ ܥܒܘܪܘܢ ܓܘ سفينة ܕܢܘܚ. ܣܒܒ ܗܡܢܘܢ ܥܕܢܐ ܩܘܪܒܢܐ. ܗܡܢܘܢ ܐܠܝ ܥܕܢܐ ܩܘܪܒܢܐ. ܗܘܝܡܘܢ ܗܫܝܪ. ܐܢܐ ܡܫܚܘܕܐ ܝܘܢ ܩܐ ܕܝܘܟܘܢ، ܡܟܪܘܙܐ ܝܘܢ ܩܐ ܕܝܘܟܘܢ، ܩܐ ܓܢܝ ܩܕܡܝܬܐ ܚܪܬܐ ܩܐ ܕܝܘܟܘܢ. ܟܠܢ ܗܘܚ ܚܨܐ. ܣܒܒ ܠܐ ܝܬܘܢ ܒܝܕܥܝܐ، soon we will leave everything. ܡܢ ܢܓܣܬܢ ܒܬ ܐܬܐ ܬܠܩܐ. ܐܝܢܐ ܣܒܒ ܒܚܝܐ ܝܘܚ ܓܘ ܕܐܗܐ ܕܘܢܝܐ ܐܝܟ ܕܐܡܝܪܝ، ܕܘܢܐ ܟܠܗ ܬܚܡܢܝܬ̈ܢ materialism. ܟܠܗ ܐܝܠܗ ܬܚܡܢܬܢ، ܕܐܟܝ ܦܠܚܚ، ܕܐܟܝ ܓܪܘܣܚ، ܕܐܟܝ ܓܡܥܚ ܙܘܙ̈ܐ، ܡܘܕܝ ܒܝܬܐ ܙܒܢܢ، ܐܘܐ ܙܒܢܢ ܠܗ، ܐܘܐ ܫܒܩܢ ܠܗ، taxes ܕܐܟܝ ܛܫܢ، ܐܢܝ ܡܢܕܝܢ̈ܐ ܕܐܟܝ ܥܒܕܢ، ܟܠܗ ܡܢܕܝܢ̈ܐ، ܗܘ ܡܢܕܝ ܕܡܘܠܦ ܠܗ ܚܘܘܐ ܩܐ ܐܕܡ ܘܚܘܐ ܓܘ ܥܕܢ، ܐܕܝܘܡ ܝܠܗ ܓܘ ܬܚܡܢܝܬ̈ܐ ܕܝܢ. ܐܝܢܐ ܒܥܝܬ ܦܠܛܬ ܡܢ ܕܐܗܐ، ܒܥܝܬ ܐܬܬ ܓܘ ܚܘܒܐ ܕܡܫܝܚܐ، ܐܝܡܢ ܕܩܘܪܒܢ ܠܘܟ ܠܓܒܐ ܕܡܫܝܚܐ ܘܠܗܡܙܡܢ ܕܐܠܗܐ، ܒܬ ܚܙܬ ܓܢܘܟ ܒܬ ܐܡܪܬ ܐܝܟܐ ܝܘܢ ܗܘܐ ܘܐܝܟܐ ܒܚܝܐ ܝܘܢ. ܐܠܗܐ ܩܡ ܫܚܠܦ ܠܝ، ܐܠܗܐ ܩܡ ܫܢܝ ܠܝ، ܐܠܗܐ ܩܡ ܡܪܡ ܠܝ ܒܚܘܒܗ، ܐܠܗܐ ܩܡ ܡܪܡ ܠܝ ܠܥܠܠ ܡܢ ܬܚܡܢܝܬ̈ܐ ܕܥܠܡܐ، ܩܕ ܩܡ ܫܒܩ ܠܝ ܒܠܓܢ ܒܕܐܗܐ ܗܡܙܡܢ ܕܡܪܝܐ، ܩܕ ܚܝܢ ܐܚܟܝ ܪܘܚܢܐܝܬ، ܣܒܒ ܐܕܝܘܡ ܝܘܢ ܩܘܕܡܐ ܠܐ ܝܘܢ، ܒܬ ܐܙܠܢ ܡܢ ܕܐܗܐ ܥܠܡܐ. ܫܒܘܩܘܢ ܓܘ ܡܢܕܝܢ̈ܐ ܕܝܢܐ ܓܘ ܠܒܘ̈ܬܘܟܘܢ، ܐܕܝܘܡ ܠܐ ܝܠܗ ܡܨܝܐ ܚܕ ܒܪܢܫܐ ܦܚܠ ܚܕ ܩܐ ܕܗܘ ܐܚܪܢܐ. ܐܕܝܘܡ ܒܪܢܫܐ ܠܐ ܝܠܗ ܡܨܝܐ ܚܕ ܡܝܩܪ ܩܐ ܕܗܘ ܐܚܪܢܐ. ܗܘ ܕܝܠܗ ܚܕܟܐ ܒܘܫ ܓܘܪܐ ܡܢܗ ܠܐ ܝܠܗ ܡܝܩܘܪܗ. ܗܘ ܕܝܠܗ ܒܕܪܓܐ ܚܕܟܐ ܒܘܫ ܪܡܐ ܡܢܗ ܠܐ ܝܠܗ ܡܝܩܘܪܗ. ܟܠ ܐܢܐ ܡܢܕܝܢ̈ܐ ܒܗܘܝܐ ܝܢܐ ܓܘ ܥܠܡܐ ܩܡܘܕܝ؟ ܣܒܒ ܒܫܡܢ ܕܐܡܪܢ، ܒܫܡܢ ܕܐܡܪܢ، ܠܐ ܝܠܗ ܓܢܗܐ ܕܐܢܫܢ، ܐܚܢܢ، ܐܢܐ ܗܘ ܩܕܡܝܐ ܗܘܝܚ ܣܒܒ، ܣܒܒ ܐܕܝܘܡ ܐܚܢܢ ܕܒܝܩܚ ܒܩܫܪܐ، ܒܩܠܦܐ ܕܒܝܩܚ، ܐܝܢܐ جوهر ܘܣܝܐ ܕܗܝܡܢܘܬܐ ܠܐ ܝܕܥܚ ܡܘܕܝ ܝܠܗ. ܐܕܝܘܡ ܩܐ ܕܝܝ ܠܐ ܚܝܦܢ ܬܠܬܒܫܒܐ ܘܥܪܘܒܬܐ ܝܠܗ ܒܘܫ ܓܘܪܬܐ ܩܐ ܕܝܝ ܡܢ ܐܬܢ ܩܘܪܒܢܐ. ܘܗܠ ܐܕܝܐ ܒܚܙܝܬܘܢ ܐܢܫ̈ܐ ܒܐܡܪܝ ܠܐ ܚܝܦܬ ܥܪܘܒܬܐ ܬܠܬܒܫܒܐ، ܩܡܘ؟ ܣܒܒ ܚܙܘܪܐ ܓܢܗ ܠܐ ܝܠܗ ܡܚܝܘ ܠܡܝ̈ܐ. ܚܕܟܡܐ ܐܢܫ̈ܐ ܒܐܡܪܝ 20 ܝܘܡܢ̈ܐ ܠܐ ܚܝܦܬ ܡܢ ܒܝܠܕܐ ܗܠ ܒܕܢܚܐ. ܟܠ ܐܢܐ ܡܢܕܝܢ̈ܐ تقاليد ܝܢܐ، ܐܝܢܐ ܡܫܚܕܬܐ ܕܡܫܝܚܐ ܠܐ ܝܠܗ ܗܕܟ. ܡܫܚܕܬܐ ܕܡܫܝܚܐ ܝܠܗ ܦܘܪܩܢܐ، خلاص، salvation، ܚܘܒܐ، ܪ̈ܚܡܐ، ܚܢܢܐ، ܕܒܚܬܐ. ܟܠ ܐܢܐ ܝܢܐ ܓܘ ܚܘܒܐ ܕܡܫܝܚܐ. ܚܙܝܬܘܢ ܩܫܐ ܒܗܘܐ ܒܪܘܟܐ، ܐܝܢܐ ܟܠܝܐ ܝܢܐ ܣܘܝܬ̈ܐ ܒܪܚܨܐ ܡܩܣܐ ܒܐܝܕܗ ܟܩܐ ܟܩܐ، ܡܩܪܘܛܐ. ܩܕ ܡܘܕܝ؟ ܠܐ ܥܒܕܝ ܚܪܫܐ ܠܟܠܘ ܘܚܬܢܐ. ܡܘܕܝ ܡܫܝܚܝܘܬܐ ܝܠܗ ܐܗܐ؟ ܝܕܥܝܬܘܢ ܩܡܘܕܝ؟ ܣܒܒ ܝܘܚ ܪܚܩܐ، ܣܒܒ ܠܐ ܝܘܚ ܦܪܡܘܝܐ ܗܡܙܡܢ ܕܐܠܗܐ. ܟܠ ܡܢܕܝܢ̈ܐ ܒܗܡܙܡܚ ܠܗܘܢ ܒܝܗܒܚ ܚܒܪ̈ܐ ܡܢ ܥܕܬܐ، ܐܝܢܐ ܐܪܒܥܒܫܒܐ ܘܥܪܘܒܬܐ ܕܝܢܐ ܩܢܘܢ̈ܐ ܕܠܐ ܐܟܠܚ ܒܣܪܐ، ܐܢܝ أصلا ܠܐ ܛܒܩܚ ܠܗܘܢ. ܨܘܡܐ ܠܐ ܨܝܡܚ ܘܫܪܟܐ ܕܡܢܕܝܢ̈ܐ. ܟܠ ܡܘܕܝ ܝܢܐ؟ ܒܩܫܪܐ. So ܐܢܐ ܡܘ ܒܥܝܢ ܐܡܪܢ ܩܐ ܕܝܘܟܘܢ؟ ܒܣܢ ܡܢ ܩܫܪܐ، ܒܣܢ ܡܢ ܩܠܦܐ، ܥܒܪܚ ܓܘ جوهر، ܘܗܘ ܐܘܣܝܐ ܘجوهر، essence ܕܗܝܡܢܘܬܢ ܡܫܝܚܝܬܐ، ܝܠܗ ܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ. خلاص ܕܝܢ. ܐܠܗܐ ܒܪܟ. ܩܪܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܦܘܩܕܢܘܟܘܢ. ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬܗ ܘܡܪܚܡܢܘܬܗ، ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ. ܫܚܠܦ ܠܗܘܢ ܒܗܝܒܝ ܕܚܘܕܬܐ ܕܡܢܕܪܫ ܩܐ ܚܝ̈ܐ ܕܬܘܒܬܟܪܘܬܐ. ܚܕܬ ܓܘܗ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܦܓܪܐ ܘܕܪܘܚܐ، ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܝܕ ܗܝܪܬܐ ܕܫܦܩܬܘܟ، ܘܡܕܪܣ ܚܕܪ̈ܝܬܐ ܕܕܘܒܪ̈ܝܗܝ ܓܘ ܓܕܘܬܐ ܕܙܕܝܩܘܬܐ. ܗܠ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ. ܗܒܠ ܠܗܘܢ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ، ܕܢܛܪܝ ܦܘܩܕܢܘܟ ܡܟܡܠܝ ܪܙܝܘܟ، ܠܡܘܕܘܝܐ ܘܠܣܓܕܐ ܠܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ.